ສະບາຍດີ ສະບາຍດີເບິດສູ່ຜູ້ສູ່ຄົນເດີພີ່ນ້ອງ ສະບາຍດີຍາມເຊົ້າເນາະ. ວັນນີ້ອອກມາຄອກໝູກັບຄຸນແມ່ລວຍ ລົມແຮງພີ່ນ້ອງເນາະ ລົມໜາວມື້ນີ້ ໜາວແຕ່ເຊົ້າ ລົມແຮງເລີຍມື້ນີ້. ມື້ນີ້ເປັນມື້ທີສອງເນາະ ຫຼັງຈາກຝົນຕົກເມື່ອວານ ມື້ຊືນເນາະ. ດຽວຊິພາມາເບິ່ງໝູອັນນ້ອງອາລິດພີ່ນ້ອງເນາະ ກັບໝູທີ່ຊິວ່າຕິດເຊື້ອກໍວ່າແມ່ນພີ່ນ້ອງ. ໝູບອຍເອົາໄປສົມເນາະ ຫາກໍເອົາມາມື້ຊືນກ່ອນ ມື້ວັນກ່ອນນີ້ ມາແລ້ວກໍເປັນປອດເລີຍພີ່ນ້ອງ ເກືອບບໍ່ລອດ. ນີ້ ອີ່ແມ່ລາວກຳລັງກວດອັນຮຳອອກໃຫ້ເດ້ພີ່ນ້ອງ. ມື້ນີ້ອີ່ແມ່ເພິ່ນອອກມາ ແຕ່ລະມື້ນະບໍ່ອ້ອຍອອກມາພີ່ນ້ອງ. ອີ່ແມ່ເພິ່ນເອົາຫຼານ ປົກກະຕິນະເພິ່ນນະເອົາຫຼານ ມື້ນີ້ເພິ່ນອອກມາ. ນີ້ ນາງເຮັງໆ ພີ່ນ້ອງ ເດ້ ຊື່ ຫາກະເຊົາເນາະ ຫາກະດີຂຶ້ນພີ່ນ້ອງ. ລອບແລກນະເປັນໄຂ້ພີ່ນ້ອງເນາະ. ສ່ວນຫຼາຍໝູທີ່ວ່າຄອກນັ້ນຄອກນີ້ຕາຍນີ້ ຍ້ອນແນວນີ້ແຫຼະພີ່ນ້ອງ. ລອບແລກມັນເປັນໄຂ້ເນາະ ພໍເປັນໄຂ້ແລ້ວມັນກໍກາຍເປັນປອດຕໍ່ອີກຈັ່ງຊີ້ນະພີ່ນ້ອງ. ແບບວ່າເປັນສອງໂລກຊ້ອນຈັ່ງຊີ້ນະ. ຄັນບໍ່ຮັກສາຕາມອາການກໍຕາຍເດ້. ບາງຄົນວ່າເປັນໄຂ້ແລ້ວກໍສັກຢາດີໄຂ້ຢູ່ນັ້ນແລ້ວກໍຕາຍຈັ່ງຊີ້. ນີ້ແຫຼະເບິ່ງຍາກເນາະ ຍາມຮ້ອນນີ້ກໍຍາກຄືກັນເດ້. ຍາມຮ້ອນ ຮ້ອນແຮງໆ ນີ້ກໍບໍ່ໄດ້ວ່າແຕ່ຍາມໜາວເນາະພີ່ນ້ອງ ຍາມຮ້ອນນີ້ຄືກັນ. ໄປມາຍາມຮ້ອນນີ້ຊິໜັກກວ່າຍາມໜາວອີກ ໄປມາ ຍາມໜາວຍັງວ່າພໍຂັງໄດ້ ຮ້ອນແຮງໆ ນີ້ບໍ່ວ່າແຕ່ໝູພີ່ນ້ອງ ຄົນກໍຊິຢາກເຊັດຄືກັນ. ເອົາໄປສົມມາພີ່ນ້ອງ ວັນທີ 25 ເນາະ ແລ້ວກໍເອົາມາຫວ່າງມື້ວານ ມື້ຊືນກ່ອນນີ້ລະ ມາເພາະວ່າເປັນປອດ ປອດຂຶ້ນນະ. ຢ້ານເພິ່ນບໍ່ເຊົາກໍບໍ່ແຮງພີ່ນ້ອງ. ສີດຢາດີໄຂ້ໃຫ້ແລ້ວ ເພາະວ່າຍັງນອນບໍ່ລຸກນະ. ເຊົາໄຂ້ເພິ່ນເປັນປອດຕໍ່ ຫາຍໃຈພະງາບພະງາບ. ເອົາ ເຮັງໆ ເດີລູກ ບັດນີ້ເຊົາແລ້ວກໍໄດ້. ເອົາໄປສົມມາເພິ່ນເປັນອັນນີ້ ສີດຢາສອງມື້ແລ້ວພີ່ນ້ອງ ມື້ວານນີ້ກັບມື້ຊືນ. ຕິດຢູ່ບໍ່ນະຫຼອດນີ້ເນາະ? ເຮົານະຢ້ານມັນບໍ່ຕິດຍ້ອນສີດຢາ ແຕ່ວ່າຟັງເບິ່ງ ຄັນບໍ່ເປັນຫຍັງ. ໝູອີ່ແມ່ເດ້ພີ່ນ້ອງ ໝູອີ່ແມ່ກໍມາກໍເຫງົາ ເປັນໄຂ້ນະ ສີດຢາໃຫ້ກໍໄດ້ນະ ຍັງຍິງແຂກແຂກຢູ່ ຍັງຕິດເສີຍ ຍັງບໍ່ເປັນຫຍັງ. ແຕ່ວ່າຄັນໜ້າສີດອັນນັ້ນຢູ່ຕິ ສີດຢາຫຼາຍຂຶ້ນ ບໍ່ ສີດສອງມື້ ມັນກໍໜ້າສີດອັນນັ້ນຢູ່ພີ່ນ້ອງ. ບໍ່ສີດແລ້ວມື້ນີ້ ເພາະວ່າເພິ່ນ ຢ້ານເພິ່ນມານ ອັນນັ້ນ ຢ້ານມັນບໍ່ຕິດເດ້ ສົມບໍ່ຕິດ. ກໍຖ້າຟັງເບິ່ງເນາະ ອີກ 15 ມື້ ຕິດບໍ່ຕິດຈັກຮູ້ 15 ມື້. ເນີ້ຍ ອຸປະສັກລ້ຽງໝູພີ່ນ້ອງ ຖ້າເບິ່ງອີກ 15 ມື້ ຄັນບໍ່ຂຶ້ນກໍສະແດງວ່າຕິດ. ໄປຈັບແລ້ວມັນຕື່ນ ສີດຢາຫຼາຍເຂັມ ມັນບໍ່ໃຫ້ບາຍຊ້ຳ ມັນຢ້ານ ແຕ່ເນາະ ໄຄແນ່ແຕ່ເຊົາໄວ ສອງມື້ ກິນອັນ ກິນນ້ຳໃສ່ແລ້ວນີ້ນະ. ເອີ ເປັນຈັ່ງໃດ ກິນອັນ ຫ້າມກິນຫົວອາຫານໄດ້ລະ ເລີ່ມກິນໄດ້ມື້ວານນີ້. ມາເບິ່ງໝູຂຸນພີ່ນ້ອງ ນີ້ ນອນກອງກັນຢູ່ຫຼາຍໆ ໃຫຍ່ຢູ່ບໍ່ພີ່ນ້ອງ? ອາຍຸຕອນນີ້ນະ 2 ເດືອນກັບ 20 ມື້ເນາະ. ນີ້ ກິນອີ່ມກັນເບິດແລ້ວ ນອນກອງກັນຢູ່ນີ້ 2 ເດືອນກັບ 20 ມື້ພີ່ນ້ອງ. ເບິ່ງ ນ້ຳໜັກກໍປະມານ 40-50 ໂລ ໂຕໃຫຍ່ກໍປະມານນັ້ນນະພີ່ນ້ອງ. ແຕ່ອາຍຸເພິ່ນອີ່ຫຼີນະ ປະມານ 2 ເດືອນກັບ 20 ມື້ 2 ເດືອນກັບ 10 ມື້ນີ້ແຫຼະ ປະມານນີ້ລະພີ່ນ້ອງ. ໂຕນີ້ ໂຕພຸ້ນ 2 ເດືອນກັບ 20 ມື້ ໂຕນີ້ຈະປະມານ 2 ເດືອນກັບ 10 ມື້ 5 ມື້ນີ້ແຫຼະພີ່ນ້ອງ. ບອຍບໍ່ໄດ້ຈົດ ບອຍໄລ່ອັນໂຕນັ້ນຫຼຸດລົງ ເພາະວ່າໂຕນັ້ນເກີດກ່ອນ ປະມານ 10 ກວ່າມື້ນີ້ແຫຼະ 10 ກວ່າມື້ກັບ 20 ມື້ ປະມານ 2 ເດືອນໜ້ອຍໆນະພີ່ນ້ອງ. ນ້ຳໜັກ 40 ໂລ 50 ໂລນີ້ ອາຍຸເພິ່ນຊິນ້ອຍກວ່າໝູຢູ່ພຸ້ນ ຖືວ່າໃຫຍ່ເດ້ ໝູຊຸດນີ້ຖືວ່າໃຫຍ່ຢູ່ເດ້. ແຕ່ວ່າມີໂຕນ້ອຍເນາະ ໂຕແມ່ ໂຕບໍ່ຄ່ອຍໃຫຍ່ປານໃດ ມີສາມສີ່ໂຕ ໂຕໃຫຍ່ແບບບໍ່ສະເໝີໝູ່ນະພີ່ນ້ອງ ໃຫຍ່ ນ້ອຍຕັ້ງແຕ່ເກີດຫັ້ນນະ ມັນໃຫຍ່ບໍ່ສະເໝີໝູ່ຕັ້ງແຕ່ເກີດ ແຕ່ວ່າສີດຢາວິຕາມິນໃຫ້ກໍເລີ່ມໃຫຍ່ຂຶ້ນລະ ກໍຊິເຈາະສີດວິຕາມິນໃຫ້ແຕ່ໂຕນ້ອຍລະພີ່ນ້ອງ ໂຕໃຫຍ່ມັນສີດບໍ່ໄຫວແມ ມັນໃຫຍ່ເພື່ອຊິສີດໄດ້ສີດຜູ້ດຽວ. ອ່ະ ພີ່ນ້ອງ ເຂົ້າມາເບິ່ງຄອກນີ້ ອັນນີ້ນະມານແລ້ວພີ່ນ້ອງ ອັນນີ້ນາງມີຕັງ ໝູອີ່ແມ່ ມານແລ້ວນີ້ ບໍ່ໄດ້ຍາກ ຕິດແລ້ວ ເພາະວັນທີ 15 ນີ້ໄດ້ 2 ເດືອນພີ່ນ້ອງ ມານໄດ້ 2 ເດືອນ ວັນທີ 15 ນີ້ ທ້ອງກຳລັງເລີ່ມອອກ ທ້ອງເພິ່ນກຳລັງເລີ່ມອອກ. ລອບແລກໄດ້ສີ່ໂຕ ລອບສອງໄດ້ 14 ລອບທີສາມພີ່ນ້ອງນີ້ ນາງອັນມີຕັງນີ້ ລອບທີສາມເດ້ ໄດ້ລູກລອບທີສາມ. ຖ້າລຸ້ນວ່າຊິໄດ້ຈັກໂຕພີ່ນ້ອງ ລອບທີສາມ ບອຍຄິດວ່າໜ້າຊິໄດ້ສ່ຳເກົ່ານີ້ແຫຼະ ໜ້າຊິໄດ້ 14 15 ຄືເກົ່ານະພີ່ນ້ອງ ຄິດວ່າໜ້າຊິໄດ້ຫຼາຍຄືເກົ່າເນາະ. ທ້ອງກຳລັງເລີ່ມອອກ ຫາກະມານໄດ້ເດືອນປາຍ. ຊົ່ວຜູ້ເຈົ້າ ຫວງລູກນີ້ນະ ຫວງແບບຊົ່ວພະຜູ້ເຈົ້າໄປມາ ແຕ່ວ່າຮູ້ຢູ່ພີ່ນ້ອງ ແຕ່ວ່າຫວງແຕ່ເວລາຍາມໄດ້ລູກເທົ່ານັ້ນ ຜູ້ເຈົ້າບາຍໄດ້ປົກກະຕິ. ນີ້ ອັນນີ້ໝູບ່າວອອຍພີ່ນ້ອງ ນາງຫູເຕີງ ນາງພາລວຍ ມີຊື່ເບິດຊຸໂຕພີ່ນ້ອງ ນາງພາລວຍ ຂາຍແລ້ວລູກເພິ່ນນະ ຍັງບໍ່ໄດ້ອອກນົມຊ້ຳ ເຂົາເຈົ້າມາເອົາ. ອັນນີ້ລໍສົມພີ່ນ້ອງເນາະ ລໍສົມ ລໍສົມບັດນີ້ ອີກບໍ່ດົນດອກພີ່ນ້ອງ. ລູກເພິ່ນຂາຍວັນທີ 28 ໄລ່ 30 ນີ້ຊະ. ລູກເພິ່ນຂາຍໄປແລ້ວ ໂຕລະ 1,900 1,920 ບາດພີ່ນ້ອງ ຫຼຸດໃຫ້ເຂົາເຈົ້າ. ລອບໜ້າຂໍໃຫ້ໄດ້ຫຼາຍກວ່າເກົ່ານະພີ່ນ້ອງ ໃຫ້ໄດ້ຫຼາຍກວ່າເກົ້າໂຕເນາະ ຈັກ 10 ປາຍ 13 ໂຕ 14 ໂຕ ພໍດີເນາະ ພໍດີງາມແໝ່ສ່ຳນີ້. ບໍ່ໄດ້ຈ່ອຍເດ້ພີ່ນ້ອງ ເພາະວ່າລູກອອກ ເອົາລູກອອກກ່ອນນັ້ນ ຍັງຕຸ້ຍສ່ຳເກົ່າຫັ້ນນະ ເອົາລູກອອກໄວແໝ ລູກຍັງບໍ່ທັນໄດ້ພໍອອກນົມ ຈະເອົາອອກແລ້ວມັນເລີຍຕຸ້ຍ. ມາເບິ່ງຄອກນີ້ພີ່ນ້ອງ ນີ້ 50 60 ປະມານ 60 ກວ່າໂລພຸ້ນແຫຼະນີ້ 60 ກວ່າ ໂຕໃຫຍ່ນີ້ຮອດແລ້ວພີ່ນ້ອງ 70 ໂຕໃຫຍ່ນະຮອດແລ້ວ 70 ໃຫຍ່ກວ່າໝູ່. ໝູຄອກນີ້ໃຫຍ່ແຮງພີ່ນ້ອງ ເບິ່ງ ໝູອັນສອງສາຍເນາະ ສົມກັບພໍ່ເລືອດຮ້ອຍ ພໍ່ເລືອດຮ້ອຍ ແມ່ນະສອງສາຍ ນີ້ ມັນລົດໃຫຍ່ຕ່າງກັນອີ່ຫຼີພີ່ນ້ອງ ກັບຄອກນັ້ນ ໝູສອງສາຍກັບໝູອັນຫຼາຍສາຍເນາະ ໃຫຍ່ຕ່າງກັນແຮງ. ສະອອນເນາະພີ່ນ້ອງ ຢາກໄດ້ພັນນີ້ຈັກຫຼາຍໆໂຕແໝ ເສຍດາຍແຕ່ມັນໄດ້ 11 ໂຕ ໄດ້ຈັກ 14 15 ນີ້ງາມນະ. ໂອ້ ມັນໂຕໃຫຍ່ ເບິ່ງແນ່ນອນ ແປດໂຕພີ່ນ້ອງ ຈົນຊິບໍ່ມີຄອກໃສ່ ບັດນອນຈົນຊິບໍ່ພໍກັນ. ອາຍຸນະ 3 ເດືອນກັບ 20 ມື້ພີ່ນ້ອງ ບໍ່ແມ່ນ 2 ເດືອນກັບ 20 ມື້ 2 ເດືອນກັບ 20 ມື້ ນ້ຳໜັກນະປະມານ ໂຕນ້ອຍປະມານ 50 ຕົວໃຫຍ່ນະປະມານ 60 ປາຍ ໂຕນັ້ນປະມານ 70 ໃຫຍ່ສຸດເນາະ ຖືວ່າໃຫຍ່ເດ້ພີ່ນ້ອງ. ຫາກະກິນຫົວອາຫານ ຫາກະເລີ່ມກິນຫົວອາຫານເບີ 3 ບໍ່ ຄິດວ່າປະມານນັ້ນ ເດືອນ 5 ນີ້ແຫຼະຊິໄດ້ຂາຍ ເດືອນ 5 ແບບພໍດີນະ ພໍດີເດືອນ 5 ເລີຍ. ບໍ່ຮອດ 4 ເດືອນດອກຊຸມນີ້ນະພີ່ນ້ອງ ເພາະວ່າມັນກິນ ມັນໃຫຍ່ໄວ ມັນກິນຫົວອາຫານເບິດໄວນີ້ ກໍບໍ່ຮອດ 4 ເດືອນກໍໄດ້ຂາຍແລ້ວ ຫົວອາຫານເບິດຕາມສູດເນາະ. ບໍ່ໃຫ້ກິນໂຕລະເຈັດພີ່ນ້ອງ ໝູໂຕໜຶ່ງນະ ເຈັດສອບ ກິນເຈັດສອບຕໍ່ໂຕ. ຄັນໃຫຍ່ແບບນີ້ນະ ບໍ່ຮອດ 4 ເດືອນພີ່ນ້ອງ 3 ເດືອນປາຍກໍໄດ້ຂາຍແລ້ວນີ້. ນ້ຳໜັກກໍຊິ 100 ກວ່າໂລຢູ່. ຄັນໄດ້ 100 ກວ່າໂລນີ້ກໍສະບາຍນະພີ່ນ້ອງ ຖືວ່າໄດ້ເງິນຫຼາຍເດ້ ຄັນໄດ້ 100 ກວ່າໂລນີ້. ໂຕໜຶ່ງນີ້ໂລລະ 87 ບາດ ຕອນນີ້ 87 ບາດ ຄັນໄດ້ 100 ໂລກໍ 8,700 ເດ້ພີ່ນ້ອງ ຄັນໄດ້ 100 ກວ່າໂລກໍ 9,000 ກວ່າພຸ້ນແຫຼະ ໂຕໜຶ່ງເກືອບໝື່ນພຸ້ນແຫຼະ ຄັນໄດ້ 110 ກວ່າໂລ ພໍດີເກືອບໝື່ນເນາະ ໄດ້ເງິນຫຼາຍຢູ່ປີນີ້ ຄັນໄດ້ຂາຍລາຄານີ້. ຖືວ່າເປັນປີທີ່ລາຄາໝູສູງທີ່ສຸດເລີຍພີ່ນ້ອງ ຕອນນີ້ ບໍ່ເຄີຍແບບສູງຮອດນີ້ຈັກເທື່ອ 87 ບາດ 88 ບາດ ຈັກໜ່ອຍຊິຂຶ້ນຮອດ 88 ດຽວນີ້ຊິຮອດສົງການ. ປີກ່ອນນະເຄີຍຂຶ້ນສຸດນະຮອດແຕ່ 85 ພີ່ນ້ອງ ສຸດໆແລ້ວ 85 ແຕ່ວ່າບໍ່ເຫິງ ແປັບດຽວລົງເນາະ. ແຕ່ວ່າອັນນີ້ນະຍັງຂຶ້ນເລື້ອຍໆຢູ່ລາຄາໝູ. ອັດໆ ຮູ້ເບິດຊຸໂຕເດ້ພີ່ນ້ອງ ຮູ້ເບິດ ມີແຕ່ໂຕຮູ້ໆ. ເບິ່ງນະ ຫຼັງມັນຈະເປັນແຜ່ນແປ້ນ ໄດ້ແລ້ວ 70 ໂລ. ງາມແຮງອີ່ຫຼີພີ່ນ້ອງ ນີ້ ໂອ້ ສະອອນເດ້ ຍ່າງຈົນບໍ່ໄດ້ ເບິ່ງເດີ ຍ່າງ ມັນຕຸ້ຍ ຍ່າງ ນີ້ຄືໝູຂາຫັກ ຍ່າງ ຫຼັງນະຈະເປັນແຜ່ນແປ້ນ ເບິ່ງແຕ່ລະໂຕ ໂອ້ ຕ່າງກັບໝູຫຼາຍສາຍແຮງພີ່ນ້ອງ ໝູປະສົມ ໝູສອງສາຍສົມພໍ່ເລືອດຮ້ອຍນີ້ ສຸດຍອດອີ່ຫຼີເນາະ. ຖ້າແມ່ນແມ່ເລືອດຮ້ອຍນີ້ແຮງຊິບໍ່ໃຫ້ເວົ້າ. ເບິ່ງຍ່າງນະ ຄືມັນເຈັບຂາ ຄືມັນຂາຫັກນີ້ແຫຼະ ແລ້ວມັນອ້ວນ ມັນຍ່າງບໍ່ຢາກໄວ ເປະໆປະໆໄປເນາະ. ນີ້ແຫຼະພີ່ນ້ອງ ອາຊີບລ້ຽງໝູເນາະ ມີຄວາມສຸກຢູ່ໃດ໋. ມັນເປັນອາຊີບທີ່ເຮົາມັກ ເມື່ອຍເດ້ພີ່ນ້ອງ ແຕ່ວ່າມີຄວາມສຸກຢູ່. ແຫນໄມ້ເບິ່ງນີ້ ຂອກກໍຈົນຊິຫ້ຽນເບິດ ເຫຼັກກໍໝຸ່ນພີ່ນ້ອງເອີຍ ໄມ້ຍັງໄຄຢູ່ ເຫຼັກນະໝຸ່ນເບິດ ເຫຼັກບຸ້ມ ເຫຼັກຫຍັງເປື່ອຍ ໝູກັດ. ໂຕນັ້ນໄດ້ແລ້ວ 60 ປາຍ 70 ພີ່ນ້ອງ ໂຕໃຫຍ່ນະ 70 ອອກ. ຕັ້ງແຕ່ລ້ຽງມາກໍມີໝູຊຸດນີ້ແຫຼະ ໃຫຍ່ສຸດໃນຄອກ ກັບລູກນາງນຳໂຊກທີ່ຂາຍໄປເດ້ພີ່ນ້ອງ ທີ່ເຄີຍໃຫຍ່ນະ ແບບ 2 ເດືອນປາຍແລ້ວໃຫຍ່ໄດ້ 60-70 ໂລ ບໍ່ທຳມະດາອີ່ຫຼີ. ແຕ່ວ່າຊົງໝູໂຕນີ້ນະ ມັນຊິສັ້ນປ້ອມໆ ຕັນໆເນາະ. ສ່ວນຫຼາຍໝູເລືອດຮ້ອຍກັບອັນ ໝູເລືອດຮ້ອຍ ໝູສອງສາຍນີ້ ມັນຊິບໍ່ຍາວ ມັນຊິເປັນປ້ອມໆ ຕັນໆ ໃຫຍ່ໆ ບຶກໆ ໜັກໆ ຈັ່ງຊີ້ນະພີ່ນ້ອງເນາະ. ສ່ວນຫຼາຍກໍເປັນແບບນີ້ເບິດ ພັນມັນແນວນີ້. ໂຕນັ້ນມັນບໍ່ຄ່ອຍລຸກຊ້ຳ ກິນຫົວອາຫານກໍຕູດໄປຕູດມາ ຖູກົ້ນ. ນີ້ແຫຼະພີ່ນ້ອງ ໝູບໍ່ອອຍເນາະ ແຕ່ລະຄອກກໍມີປະມານນີ້ແຫຼະ ອັບເດດໃຫ້ເບິ່ງເນາະ. ອັນນີ້ກຳລັງເລີ່ມໃຫຍ່ ບໍ່ອອຍຊິຂາຍພ້ອມກັນພີ່ນ້ອງ ບໍ່ ອາຍຸບໍ່ສ່ຳກັນ ແຕ່ວ່າຊິຂາຍພ້ອມກັນພີ່ນ້ອງ ສະເລ່ຍໃສ່ກັນ ມັນຈັ່ງງ່າຍ. ໂທໃຫ້ເຂົາເຈົ້າມາເອົາ ມັນຈັ່ງບໍ່ຍາກເດ້. ໝູເຮົາມັນຫຼາຍແບບນີ້ນະ ເຂົາເຈົ້າມາໂລດ ເຂົາເຈົ້າບໍ່ໄປແວ່ໃສ. ຄັນໝູໜ້ອຍແລ້ວ ເຂົາເຈົ້າຊິແບບຖ້າ ແບບລໍໃຫ້ມັນພ້ອມກັນນະ. ອັນນີ້ໝູເຮົາຫຼາຍແນວນີ້ນະ ເຂົາມາເອົາໃຫ້ໂລດນະພີ່ນ້ອງ ມັນຊິສະບາຍກວ່າ ກໍເລີຍຊິຂາຍພ້ອມກັນ. ໂຕນັ້ນກໍໄດ້ແລ້ວພີ່ນ້ອງ 50 ໂລ. ກຳລັງຕຶງນອນ. ມີໂຕນ້ອຍນະ ມັນນ້ອຍຕັ້ງແຕ່ເກີດເດ້ພີ່ນ້ອງ ນ້ອຍກວ່າໝູ່ແຮງນະເດ້ໂຕນີ້ ແຕ່ວ່າມັນກໍໃຫຍ່ຢູ່ເດ້ ສົມມັນໂຕນ້ອຍຢູ່. ສະຫຼຸບໝູໃນຄອກບໍ່ມີ ໝູຂຸນ 24 ພີ່ນ້ອງ ໝູແມ່ພັນມີສາມໂຕເນາະ. ເພື່ອຟັງເບິ່ງປີໜ້າຈັ່ງຊິເພີ່ມອີກໂຕໜຶ່ງແມ່ພັນ ໃຫ້ໄດ້ລູກໄດ້ຫຼາຍ ເອີຍ ແລ້ວຈັ່ງຊິຫາບ່ອນທີ່ຂະຫຍາຍຄອກຂຸນເພີ່ມພີ່ນ້ອງ. ເພາະໄດ້ຄອກຂຸນອີກຈັກສີ່ຄອກເນາະ ໃຫ້ມັນໄດ້ຄອກ ສອງຄອກນີ້ແບບວ່າເອົາໄວ້ຂຸນ ສອງຄອກນີ້ເອົາໄວ້ໝູນ້ອຍຊີ້ນະ ສຳລອງໄວ້ໝູ ຈັ່ງງ່າຍແມ ຈັ່ງບໍ່ອຶດຄອກໃສ່. ຄັນໄດ້ຈັ່ງຊິເພີ່ມອີກແມ່ ສອງສາມແມ່ກໍໄດ້ພີ່ນ້ອງ. ນີ້ແຫຼະເນາະ ອັດໄວ້ກ່ອນພີ່ນ້ອງ. ລັອກ ນີ້ແຫຼະພີ່ນ້ອງ ຄອກໝູນ້ອງອາລິດເນາະ ອະນາຄົດ. ໂອເຄເນາະພີ່ນ້ອງ ຄລິບນີ້ກໍຊິໄດ້ຈົບໄວ້ສ່ຳນີ້ເດີເນາະ. ໄປແລ້ວ ສະບາຍດີ ຝາກເປັນກຳລັງໃຈໃຫ້ແດ່ເດີພີ່ນ້ອງເນາະ.